राधे राधे। हाय सांग मैंने आज आम डे 3 तृतीय दिन में सकाळु सकाळु शोईकी उठिला परे निज निज नित्यकर्म सारी एवं आम मैंने बाहरी पड़लु जावाई वृंदावन वृंदावन श्री बांके बिहारी जी दर्शन करूँ। आम आज दर्शन में बाहरी गलु वृंदावन सकाल पूरा कुहुड़ीमय आम ये पूरी आलू कषा तरकारी खाइबू खाई सारा पर पैसेंजर ऑटो देखिकी जीवु कहीं सिंगल ऑटो रे गले पैसा आम ऑटो चलला धीरे धीरे श्री बांके बिहारी जी दर्शन कर सांग मैंने आम राति रहा धर्मशाला खोजिकी पाइगलु ये आम धर्मशाला आम चलू बांके बिहारी दर्शन कर राधे राधे। प्रभु बांके बिहारी गोटे छोट पिला रूप से दर्शन दौरान जेहेतु गोटे छोट पिला को आपण मैंने स्नेह श्रद्धा भल पाइबा देले आपण पाक छोट पिला पलि आसती सेमती गोटे भक्त आखिरे आखिरे चोरी नहीं जाते से प्रभुंकर प्रति 5 मिनट की थरे पहड़ पड़े देखिए बहुत खुशी लगिला। प्रभु कृष्णकर जेहेतु क्षीर सर लहुणी पेड़ा ये सब बहुत प्रिय से वृंदावन आसे ये सब न खाइब तार लाभ भी किसी ना। हाय सांग मैंने आम ए आसी पहुँची गलु इस्कन मंदिर जहाँ को इंग्रेज मंदिर बोली भी कहुए। हरे कृष्ण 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 हरे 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 राम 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 हरे हरे। कृष्ण हरे कृष्ण कृष्ण हरे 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 राम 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 हरे हरे। हरे कृष्ण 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 हरे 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 राम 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 हरे हरे। मंदिर रे आम प्रभु जगतर नाथ जगन्नाथ अच्छा देखी बहुत खुशी लगिला। जय जगन्नाथ जय श्री राम।
ସାଙ୍ଗମାନେ ଆମେ ଆମର ନିଜର ଫଟୋ ଉଠା କାର୍ଯ୍ୟକ୍ରମ ସାରିଲା ପରେ ଏବେ ଆମେ ବାହାରି ପଡ଼ିଲୁ ନିଧିବନକୁ, ଯେଉଁଠି ପ୍ରଭୁଙ୍କର ରାସଲୀଳା ହୁଏ। କଥା ଯୁଗ ଯୁଗରୁ କଥା ଅଛି, ପ୍ରଭୁ ଏବେ ବି ସେଇ ନିଧିବନ ଭିତରେ ସନ୍ଧ୍ୟା ହେବା ମାତ୍ରେ ପ୍ରତିଦିନ ଯେଉଁ ବୃକ୍ଷ ଗୁଡ଼ା ଅଛନ୍ତି ସବୁ ଗୋପୀ ହେଇକି ଏବେ ବି ପ୍ରଭୁ ରାସଲୀଳା କରନ୍ତି। ଏ ଯେଉଁ ଆପଣମାନେ ଦେଖୁଛନ୍ତି ଏ ଯେଉଁ ବଡ଼ ବଡ଼ ବୃକ୍ଷ ଅଛି ସେସବୁ ଗୋପୀ ହେଇଯାଆନ୍ତି, ରାତିରେ ପ୍ରଭୁଙ୍କ ସାରା ରାସଲୀଳା କରନ୍ତି। ଆଜି ଯାଇ ବି ଏ କଥା ଅଛି। ସାଙ୍ଗମାନେ ସବୁଠୁ ବଡ଼ ଅସୁବିଧା ଏଠି ହେଉଛି ମାଙ୍କଡ଼ମାନଙ୍କୁ ଜଗିକି ବହୁତ ଭିଡ଼ିଓ କରିବାକୁ ପଡ଼ୁଛି। କାହିଁକି ନା ତାଙ୍କ ହାତରେ ଫୋନ୍ ଖାଇବା ଯାହା ପଡ଼ିଲେ ସେ ଭିଡ଼ି ନେଇଯାଉଛନ୍ତି। ସେଥିପାଇଁ ଆମକୁ ବହୁତ ଭିଡ଼ିଓ କରିବାରେ ବହୁତ ଅସୁବିଧା ହେଇଛି। ଫୋନ୍ ଲୁଚେଇ ମାନେ ଭିଡ଼ିଓ କରିଛି, ଦେଖିଲେ ଝାମ୍ପି ନେଇଯିବେ ମାଙ୍କଡ଼ମାନେ। ସାଙ୍ଗମାନେ ଆମେ ଏବେ ଆସିଗଲୁ ପ୍ରଭୁଙ୍କ ବିଶ୍ରାମ ଘାଟ ବା ଯମୁନା କୂଳରେ ଆମେ ଟିକେ ପ୍ରଭୁଙ୍କ ବିଶ୍ରାମ ଘାଟ ବୁଲିକି ଦେଖିଲୁ ଓ ଯମୁନା ନଦୀରେ ଡଙ୍ଗାରେ ବୁଲିଲୁ।
ସାଙ୍ଗମାନେ ଏଠି ତ ସବୁଠି ମିଳୁଛି କାଜୁ, ପେସ୍ତା, କେଶର କ୍ଷୀର ଯାହାକୁ କୁହାଯାଏ। କେଶର କ୍ଷୀର ପୁରା ଅତି ସୁନ୍ଦର ଦେଖାଯାଉଛି। ଗୋଟେ କେଶର କ୍ଷୀରର ଦାମ 50 ଟଙ୍କା। ମାଟି କପ୍ରେ ଦେବେ, ବହୁତ ଟେଷ୍ଟ ବି ଥାଏ। ମୋତେ ବହୁତ ଭଲ ଲାଗିଲା। ମୁଁ ଆଉ ମୋ ସାଙ୍ଗ ମିଶିକି ପିଇଲୁ ଆମେ। ହାଏ ସାଙ୍ଗମାନେ, ବହୁତ ସମୟ ନାଚ ଗୀତ କଲା ପରେ ଏବେ ଆମେ ଆମ ରୁମ୍କୁ ଯିବୁ, ଖାଇବା ପିଇବା କରିକି ଶୋଇବୁ। ପୁଣି କାଲି ଦେଖା ହେବ ନେକ୍ସଟ ଭିଡ଼ିଓରେ। ଆଉ ଯଦି ଆପଣମାନଙ୍କୁ ସତରେ ଭିଡ଼ିଓ ଭଲ ଲାଗିଛି ତାହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ବି କରିବାକୁ ଭୁଲିବେନି। ଜୟ ଶ୍ରୀରାମ, ଜୟ ଜଗନ୍ନାଥ।